ତ ଗାଧବ କେଁ? ହଁ। ଚପଲ ପଡ଼ିଗଲା। भाई, ଇ ଗୁଟେ ଝଲକ, ଇ ଗୁଟେ ଲୁକ୍ ଲାଗି लोग कहाँ कहाँ से आते हैं and the beauty of Puri is like unconditional. Lokesh ଦା ପୁରା ପାଗଲ ହେଇଗଲେନ ଟୁକେଲ ମାନକୁ ଦେଖିକରି। ହେଥିର୍ ଲାଗି ତାମାନେ ଏଇନେ ସବୁ ନମ୍ବର ମାନେ ଲେଖି ବସଲେନ। Welcome guys, ନୂଆ ବ୍ଲଗରେ ତମକୁ ସ୍ୱାଗତ। ଆମର ବ୍ଲଗର ସରପଞ୍ଚ ହଉଛନ୍ ଇଟା, ଆରୁ ଲୋକେଶ ଦା ଇଟା, ଆରୁ ମୋର ଦାଦା ଇଟା। कुछ पूछा? पूछा मैंने कुछ? ତ ଆମେ ଯାଉଛୁ, ଇଟା ଆମର ସୁଟ୍ ଥିଲା ଭୁବନେଶ୍ୱରରେ, ଆରୁ ସୁଟ୍ ଥିଲା, କ୍ୟାନସେଲ ହେଇଗଲା। କ୍ୟାନସେଲ ହେଇଗଲା। ପାଏନ୍ କେତନି କେତେ ବର୍ଷି ଦେଲା, ଦଲି ଦେଲା, ଶନି ଲାଗି ଗଲା। ତ ଆମେ ନଜର ପକେଇଦେଲେ। ନଜର ପଡ଼ିଗଲା। ବହୁତ ବ୍ଲକବଷ୍ଟର। ଆମେ ଯାଉଛୁ, ପୁରୀ ଟିକେ ବୁଲି ଯାଉଛୁ। ସୁଟ୍ ତ ନି ହେଲା, ଆମେ ଟିକେ ବାଟା କାଁ ଖାଇ ଖୁଆ ଦୁଲା ଦେମୁ। ପୁରୀ ବୁଲମୁ, ଗଧା ଗଧି କରମୁ, ବହୁତ ମଜା କରମୁ। ଲୋକେଶ ଦା, କେନ୍ତା କରମୁ? କେନ୍ତା କରମୁ? ପାଗଲ ହେଇଯିବୁ। ଫେର୍ ବି? ଏ ବା! ଏନେ ପଡ଼ା ରସଗୋଲା। ଗୁଡ଼ା ଗାଡ଼ି ଥରଗଲା। ତ ଗାଇସ୍, ବ୍ଲଗରେ ଲାଗି ତ ଆରୁ ଦେଖାଉଛେଁ, ଯାଇ ଯାଇ ହେବା ଦୁର୍ବଳିଆ ପିଲା ମୁଇଁ ଦେଖୁଛେଁ। ଆରେ ଭାଇ ରେ ନୁହେଁ, ସେଠି ଗଲି କାଇଁ? ଗାଇସ୍, ଆମେ ଏଇଟା ବାଟେ ଅଟକି ଯାଉଛୁ, ଚିପ୍ସ ମଗଉଛନ୍ ଆମର ପ୍ରଡ୍ୟୁସର ଆଜ୍ଞା, ଏଇଟା ଆମର ସଙ୍ଗର। ହାଏ। ତୁମର କେନ୍ ସଙ୍ଗ କହ? ଉଡ଼ିଗଲା ପ୍ରଜାପତି ବହୁତ ଜଲଦି ରିଲିଜ ହଉଛେ ୟାର। ହଁ। ତମେ କେନ୍ ଆଲବମ୍ ବନେଇଛ? ତୋର ବୋହୂ ଆସୁଛେ। ନିଜର ପିଲେଲୁ ଚୁଡ଼ି କଙ୍ଗନା, ଗୁଡ଼ର ପହଁରି, ପ୍ରଜାପତି। ଗୁଏତିରେ ତୁମେ ସାଇଡରେ ନାଚୁଥିଲ କେଞ୍ଜି? କେନ୍ତି? ଗୁଏତିରେ। ହଁ, ଓଟିଭିରେ ତିନି ଚାରି ଥର ପାଇଛେଁ। क्या बोला तूने? ହଁ, ଓଟିଭିରେ ତିନି ଚାରି ଥର ପାଇଛେଁ। କୋଲ୍ଡ ଡ୍ରିଙ୍କସ ପିଇସି। ତ ଆମକୁ ଆମର ଦାଦା ମଗଉଛନ୍, ତ ଆମେ ପିଇବା ଟିକେ ଦେମୁ। ହଁ, ଲୋକେଶ ଅର୍ଡର କରୁଛେ। ମତେ ତମ ଆଡ଼େ କହ, ତମ ଆଡ଼େ। ମୋର ଆଡ଼କୁ ଆମେ। ହଁ, ତମ ଆଡ଼େ କହ। ତ ଜାଣିଥିବ ତାହାକୁ, ବହୁତ ଦିନ ଏଇ ଲାଇନରେ କାମ କରି ଆଜି ବର୍ଷା। 1980, 1980ରୁ। ଏଇଠି କହ ନା। ଯେତେବେଲେ ଆମେ ମାନେ ବଡ଼ ବଡ଼ ଥିନୁ, ତାହାକୁ, ତାପରେ ଆମକୁ ଟିଭିରେ ଦେଖନ୍ ବୋଲେ ବହୁତ, ତାପରେ ଆମକୁ ଟିଭିରେ ଦେଖନ୍ ବୋଲେ ବହୁତ ତାଙ୍କର ଇଚ୍ଛା ଥିଲା କି ମତେ ଭେଟବାର୍ ଲାଗି। ଏଇ ଭାଇର ବୁଦ୍ଧିଟା ଗିଜା ଅଛେ। ଚପଲ ପଡ଼ିଗଲା। ଚପଲ ପଡ଼ିଗଲା। ତ ଗାଇସ୍, ଆମେ ଇହାଦେ ପୁରୀ ପହଞ୍ଚିଲୁ ଜଷ୍ଟ। ଆର୍ ତୁମେ ପହଞ୍ଚିଲ ନା? ଜଷ୍ଟ ପହଞ୍ଚିନି ହୋ। ତୁମେ କେନ୍ତି ଆସ? ବସରେ ଆସଲ? ଟେମ୍ପୁରେ? ମୁଇଁ କେଣ୍ଟରରେ ଆସନି। ତ ଗାଇସ୍, ମୁଇଁ ଇହାଦେ ଜଷ୍ଟ ପହଞ୍ଚିନି ବିଚ୍‌କେ। ମୋର୍ ବୁଆ ଦିନ କେବେ ବିଚ୍ ନି ଦେଖିଥି, ଏଡ଼କି ରିଚ୍ କେବେ ନି ମେହସୁସ୍ କରିଥି। ତ ଦେଖି ପାରୁଥିବ, ପାଏନ୍ ବି ବର୍ଷୁଛେ ଆରୁ ଆମେ ଗାଧବାର୍ ବହୁତ ଇଚ୍ଛା ଥିଲା, ଲେକିନ୍ ନି ଗାଧି ପାରୁନ। ମନ୍ଦିର କେନ୍ତା କରମୁ ଯେ? ଓ ଦା, ମନ୍ଦିର ଯିମା ଯେ, କେନ ଗାଧମା? କେନ ଗାଧମା? ଦାଦା, ଦାଦା, ଘୁଡ଼ା ବସମି। क्या बात कर रहे रे बाबा? ଏନେ ପଡ଼ା ରସଗୋଲା। ଏ ବ୍ଲଗ ବନଉଛେ। ଆରେ ବର୍ଷା, ବର୍ଷା ନାଇଁ ଥିଲା। ହେଇଠି ପଡ଼ିଥିମି ରେ। ତ ଗାଧବ କେଁ? ହଁ। ଗାଧବ? ହଁ। କେତେ ଗାଧବ? ଆ ଗାଧବୁ ଆ। ଆ, ତୋତେ ବସାମି। ଆ, କଲେ, କଲେ, ଆ, କଲେ, କଲେ, ଆ, ଆ, ସାବିତ୍ରୀ ଉଆଁସ କରବୁ କାହିଁକି? ଲୋକେଶ ଦା ପୁରା ପାଗଲ ହେଇଗଲେନ ଟୁକେଲ ମାନକୁ ଦେଖିକରି। ହେଥିର୍ ଲାଗି ତାମାନେ ଏଇନେ ସବୁ ନମ୍ବର ମାନେ ଲେଖି ବସଲେନ, ତାକର୍ ନମ୍ବର ଆର୍ କଲ୍ ବି। राजा जी अपनी शक्तियों का पूरा इस्तेमाल कर रहे हो, लेकिन लौंडा यहाँ नहीं रुकता। ଏବେ ଲେଖୁଛନ୍। କେଡ଼େ ସୁନ୍ଦର ସୁନ୍ଦର ସେ ପ୍ୟାର ସେ ଲେଖୁଛନ୍। ଏତେ ପ୍ୟାର ବଢ଼ବା ନି ହେ। ଆଦେ, ଆଦେ, ଆଦେ। साला, ये दुख काहे खत्म नहीं होता बे? ତ ଗାଇସ୍, ବହୁତ ପାଏନ୍ ବର୍ଷୁଛେ ପୁରୀରେ। ତ ଆମେ ଆସିଥିନୁ ବିଚ୍, ବିଚ୍ ସିଧା ସିଆଡ଼େ ଅଛେ, ସିଧା ଦେଖି ପାରୁଥିବ। ହାଲତ ପୁରା ଖରାପ ହେଇଗଲା, ଲେଟ୍ ଟାଇମ୍ରେ ଆସିଛୁ। ତ ଆମେ ଇହାଦେ ଅବଢ଼ା ଉବଢ଼ି ଖାଏମୁ। ଆମେ ସକାଲୁ 5 ବଜେ ସୁଟିଂ ଲାଗି ବାହାରି ଥିନୁ ଯେ 5 ବଜେ ଗାଧି ଯାଇଥିନୁ ନ। ହେଥିର୍ ଲାଗି ମନ୍ଦିର ଟିକେ ପଲେଇ ଯିମୁ। ଆରୁ ମନ୍ଦିର ଦେଖ, ଆମର ପିଲାମାନେ ଗାଡ଼ି ଘିନିଛନ୍, ଆରେ ଘିନିଛନ୍। ଲୋକେଶ ଦା ଆରୁ ତା ତିନିଟା। ତ ଗାଇସ୍, ଇହାଦେ ପାଏନ୍ ଟିକେ ଛାଡ଼ିଛେ, ଆମେ କାର ପାର୍କିଂ କରି କରି ମନ୍ଦିରକେ ଚାଲି ଚାଲି ଯାଉଛୁ। ରୋଡ଼ ପଟରେ ଆମେ ଚାଲି ଚାଲି, ଚାଲି ଚାଲି କି, ଚାଲି ଚାଲି କି। ଲୋକେଶ ଦା ସବେ, ଆର୍ ଆମର ପ୍ରଡ୍ୟୁସର ଆଜ୍ଞା। ଆଗକେ ଚାଲ, ଆଗକେ ଚାଲ, ଚାଲ, ହଜି ଯିବ। ତରାରେ ଚାଲ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ତ ଆମେ ଆସିଗଲୁ ବାହାରୁ, ଟିକେ ଦର୍ଶନ କରିଦେଲୁ। ତ କାଣା କହେମି, ଏମାନେ ବି ମତେ ଡିଷ୍ଟର୍ବ କରିଦଉଛନ୍, ଲୋକେଶ ଦା। ମୁଇଁ କହେମି ବେଲେ ତାମାନେ କହିଦଉଛନ୍। ଓ, କିଛି କଥା ନାଇଁ, ଭଏସ ଚେଞ୍ଜ କରିଦେବା। ବାବା ନା ଦେଖୁଛନ୍ ଆମକୁ। ଆମେ ଫରେନର ବାଗି ଦିଶୁଛୁ ନା, ଆମକୁ ସବେ ଦେଖୁଛନ୍। ବାବା ଟିକେ। ଭାଇ, ଇ ଗୁଟେ ଝଲକ, ଇ ଗୁଟେ ଲୁକ୍ ଲାଗି लोग कहाँ कहाँ से आते हैं। And the beauty of Puri is like unconditional. So guys, finally we are in mandir. ଆମେ ମନ୍ଦିର ସାମ୍ନାରେ ଅଛୁ। ମନ୍ଦିର ଭିତରକେ ଯିମା ବହୁତ ଦିନ ପରେ, ବହୁତ ଦିନ ପରେ ଗାଇସ୍, ବହୁତ ଦିନ ପରେ। ଏଣ୍ଡ ମଜା ଲାଗଲା ଏଛିନ୍। ଭିତରକେ ଯିମା ଏଛିନ୍, ଭିତରକେ ଯିମା, ଭିତରକେ ଯାଇକରି ଏଛିନ୍ ଖାନା ପିନା କର୍ମା। ମନ୍ଦିର ଭିତରକେ ଯାଇକରି, ହଁ ଭାଇ, ମୁଇଁ ଧରି ମୋର ହାତ କାଟି ଦେ, ମୁଇଁ କ୍ରମ୍ ମାରିଦେମି, କହ କାଟ। ତ ବହୁତ ଦିନ ପରେ ମୁଇଁ ବି ପୁରୀ ଆସିଲି। 6 ମାସ ଉପରେ ହେଇଗଲାନ, ଘାନ ଆସିଥିଲି। ଆଉ ଏଇଟା ଗୋଟେ। ତମେ କେବେ ନି? ବୋଲେ ଆମର ଆମକୁ ବହୁତ thank you କହବା, ନା ଦେଖ କେନ୍ତା କରବ। 6 ମାସ ମତେ ଏମିତି ଆନଲ। ହଁ। ଚଲୋ ଗାଇସ୍, ଫୋନ୍ ଫୋନା କାଣା କାଣା ସବୁ ଦରକାର ନେଇ ଆସ, ନେଇ ଯାଅ, ନେଇ ମନ୍ଦିର ତ ମୁଇଁ ଏତ୍କି, ବାହ, ତ ଫ୍ରେମ୍ ବହୁତ ବଜା ଲାଗୁଛେ। ଆଉ ଯାଉଁ ଭିତରକେ ଦର୍ଶନ ବର୍ଶନ କର୍ମା। ଭିଡ଼ ତ ବହୁତ ଅଛନ୍ ୟାର। କିଏ ଗୋଟେ କହୁଥିଲା ଭିଡ଼ ନାଇଁ ନା ବୋଲି, ଲେକିନ ଭିଡ଼ ତ ବହୁତ ଅଛନ୍। ଚଲୋ ଗାଇସ୍, ଭିତରକେ ଯାଉଁ, କାଣା ହଉଛି ଦେଖମା। ତ ଦର୍ଶନ କରି ପକ ଗାଇସ୍, ଯେ ଯେ ବ୍ଲଗ ଦେଖୁଛ। ଜୟ ଜଗନ୍ନାଥ। ତ ବହୁତ ଭିଡ଼ ଅଛନ୍, ବହୁତ, କେତେ କେତେ ପୁରା ଭିଡ଼ ଅଛନ୍ ପୁରା ମନ୍ଦିର। ବାଟୁ ଏତେ ଭିଡ଼ ବେଲେ ଭିତରେ କେତେ ଭିଡ଼ ଥିବେ ଖାଲି। ଲୋକେଶ ଦା ତାକର ମା କେ କଲ୍ କରି କରି ଭିଡ଼ିଓ କଲିଂରେ ଦେଖେଇ ଦଉଛନ୍। ତ ଆମେ ବି ଟିକେ କଲ୍ କୁଲି କରିଦେମା ଘରର ଲୋକକେ, ଦର୍ଶନ ଦୁର୍ଶନ କରେଇଦେମା। ତ ଗାଇସ୍, 2 ଘଣ୍ଟା ପରେ ଆମେ ମନ୍ଦିର ଭିତରୁ ବାହାରନୁ। ପୁରା ବହୁତ ଭିଡ଼ ଥିଲେ ଆରୁ ସନ୍ଧ୍ୟା ଆଳତିର ଲାଗି ପୁରା ମନ୍ଦିର ବନ୍ଦ ଥିଲା 6 ଘଣ୍ଟା ଲାଗି। ତ ରାତ ହେଇଗଲା ପୁରା। ତ ଆମେ ଚାଲି ଚାଲି ଆମର ଗାଡ଼ି ନେଇକି ଯାଉଛୁ ଏବେ। ଆର୍ ଥକି ଗଲୁନ। ତ ଯେ ଯେ ପୁରୀ ଆସୁଛ ଜାଣିଥିବ, ସେ ମନ୍ଦିର ଭିତରକେ ଫୋନ୍ ଆଲାଉଡ୍ ନାଇନ। ତ କାଁ କର୍ମା, ବ୍ଲଗ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦିଅ, ହେଲା। ଆର୍ କାଁ କରବୁ କହ ଦାଦା? ଆଉ ଇ ରିଲ୍ କେ ତିନ୍ ନମ୍ବର ସେୟାର କର, ଯେ ତିନ୍ ନମ୍ବର ଅଛେ ସେ ସିଙ୍ଗଡ଼ା ବି କହ ପଡ଼ଲା। ଆରୁ କରିଦିଅ, କରିଦିଅ, ହେଲା।